ມື້ນີ້ໄດ້ມີໂອກາດໄດ້ທຳສາມີຈິກຳ ພໍ່ເດດພະຄຸນ ພໍ່ທ່ານໃຫຍ່ສົມບູນ ອອກຕົນຍາດໂຍມ ຜູ້ໃດເຫັນຄລິບນີ້ແລ້ວ ຂໍໃຫ້ມີສ່ວນຮ່ວມອະນຸໂມທະນາບຸນ ອະນຸໂມທະນາກຸສົນ ຂໍໃຫ້ເບິດທຸກ ເບິດໂສກ ເບິດໂລກ ເບິດໄພ ຫາຍພະຍາດໂລຄາ ເບິດກຳເບິດເວນດ້ວຍເທີ້ນ. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kāyakammaṃ, vacīkammaṃ, manokammaṃ, sabbapāpaṃ buddhaṃ ahosi. Kāyakammaṃ, vacīkammaṃ, manokammaṃ, sabbapāpaṃ